ହରି ଶ୍ରୀ ହରି ଗୁରୁ ବ୍ରହ୍ମା ଗୁରୁ ବିଷ୍ଣୁ ଗୁରୁଦେବ ମହେଶ୍ୱର। ଗୁରୁ ସାକ୍ଷାତ ପରଂ ବ୍ରହ୍ମ ହେ, ତସ୍ମୈ ଶ୍ରୀ ଗୁରବେ ନମଃ ନମଃ। ବନ୍ଦେ ଦେବ ଉମାପତି ଶଙ୍କର ଗୁରୁ, ବନ୍ଦେ ଜଗତ୍ କାରଣಂ, ବନ୍ଦେ ଘଟମଠ ଭୂଷଣಂ, ବନ୍ଦେ ପଶୂନାଂ ପତିଂ, ବନ୍ଦେ ସୂର୍ଯ୍ୟ ଶଶାଙ୍କ ବନ୍ଦେ ନୟନଂ, ବନ୍ଦେ ମୁକୁନ୍ଦଂ ପ୍ରିୟ ଭକ୍ତେ ଭକ୍ତ ସୁଚାଞ୍ଚ ବୈରାଗ୍ୟଃ, ବନ୍ଦେ ଶିବ ଶଙ୍କର। ଗୋପେ କୃଷ୍ଣ ଅବତାରಂ, ଗୋପେ କୃଷ୍ଣ ମନୋରଥ। ଅଷ୍ଟମଲ୍ଲ ବିନାଶନଂ ରାମକୃଷ୍ଣ ନମୋ ନମଃ। ଆହା ତାରି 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 ହେ ତାରି ନାନା, ହେ ତାରି ନାରି ତାରି ନାରି ନାନା। ହେ ତାରି ନାରି ତାରି ନାରି ନାନା। ହେ ତାରି ନାରି ତାରି ନାରି ନାନା, ତାରି ନାରି ନାରି ନାନା। ଆହା ହେ ତାରି ନାରି ନା ତାରି ନାରି ନାନା, ନାରି ନାନା, ନାରି ନାନା ହେ। ହରି ହେ ନୀଳ ଚକ୍ର ଉଡ଼େ ବନା କାଳିଆ ସୁନା। ସଖା ହୋ, ଯେକୌଣସି ପୂଜା ବିଧି ହଉ କିମ୍ବା ଯେକୌଣସି କାର୍ଯ୍ୟ ହଉ ସଖା, ପ୍ରଥମରେ ଯଦି ଗଣେଶଙ୍କୁ ବନ୍ଦନା ନାଇଁ କରବ, ସେ ପୂଜାର କିଛି ମହତ୍ଵ ନାଇନ ସଖା। ନାଇଁ ରୁହେ। ସେଥିର୍ ଲାଗି ତାଙ୍କର ନାଁ ହେଲା ସିଦ୍ଧି ବିନାୟକ ଗଣେଶର ଗଜାନନ। ଗଜାନନ। ପ୍ରଥମ ପୂଜ୍ୟ ହେଲେ ଗଣେଶର ଗଜାନନ। ହଏ, ହଏ। ଯଦି ପ୍ରଥମେ ଗଣେଶଙ୍କୁ ବନ୍ଦନା ନାଇଁ କରବ, କେନ୍ତା ହବା? କୌଣସି କାର୍ଯ୍ୟ ସିଦ୍ଧ ନାଇଁ ହୁଏ। ସିଦ୍ଧ ନାଇଁ ହୁଏ। ସଖା ହୋ, ତାହେଲେ ସେହି ଗଣେଶଙ୍କୁ ପ୍ରଥମରେ ବନ୍ଦନା ଲାଗିଥିବ ସଖା। ହଏ, ହଏ। ଆହା ଜୟ ଗଣେଶର ହେ ଗଜାନନ, ଜୟ କମଳାକାନ୍ତ ନାରାୟଣ। ଜୟ କାଶୀବାସୀ ତ୍ରିଶୂଳଧର। ଜୟ କାଶୀବାସୀ ତ୍ରିଶୂଳଧର। ଜୟ ମା ଅମ୍ବିକା, ଜୟ ଭାସ୍କର, ହେ ପଞ୍ଚଦେବତା ଶରଣ। ଆଜ୍ଞା ପଞ୍ଚମନ ପଞ୍ଚାମୃତ କର ମନ ପଞ୍ଚଦେବ, ପଞ୍ଚଦେବ ହେ। ହରି ହେ ତୁମେ ମୁକ୍ତି କାରଣ ପଞ୍ଚଦେବ ହେ। ଆହା ରସ ରାଜା ଶ୍ୟାମ ରସ ଶେଖର ରଙ୍ଗାଧର ହେ ମୁରଲୀଧର। ହେ ରଙ୍ଗେ ରଙ୍ଗା ଅବତାର ହୋଇଲ, ରଙ୍ଗେ ରଙ୍ଗା ଅବତାର ହୋଇଲ। ରଙ୍ଗେ କଦମ୍ବରେ ବଂଶୀ ବାହିଲ, ରଙ୍ଗେ ବସ୍ତ୍ର କଲ ଚୋରି। ଆହା ରଙ୍ଗେ ଚୁରାଇଲ ଦହି ଦୁଧ ସର। ଆହା। ଚୁରାଇଲ ଦହି ଦୁଧ ସର। ଲୀଳା କଲ ଗୋପପୁରୀ, ଲୀଳା କଲ ଗୋପପୁରୀ ଦୀନବନ୍ଧୁ। ଲୀଳା କଲ ଗୋପପୁରୀ, ଲୀଳା କଲ ଗୋପପୁରୀ ଦୀନବନ୍ଧୁ। ସଖା ହୋ, ପୁଣି ଆର୍ ଭଗବାନ କାଣା କରିଥିଲେ ସଖା? ଆହା, ପଦ୍ମ ପାଦ ଗଲି କାଳିଆ ସର୍ପ, ପଥର ଟେକି ରଖିଥିଲ ଗୋପ। ପଥର ଟେକି ରଖିଲ ଗୋପ। ଆହା, ପଥରେ ପଥର କଲ ଯୁବତୀ। ପଥରେ ପଥର କଲ ଯୁବତୀ। ପଥରେ ପଥର କଲ ଯୁବତୀ। ପଦ୍ମ ପଥେ ଚଳିଲ ଭିକ୍ଷା ବୃତ୍ତି, ପରଶୁରାମ ଗର୍ବ ହତ। ଆହା, ପଲକରେ ବଲି ଗର୍ବ ଚୁନା କଲ। ପଲକରେ ରହି ଗର୍ବ ଚୁନା କଲ। ଆହା, ପଲକରେ ବଲି ଗର୍ବ ଚୁନା କଲ। ନିଜେ ହୋଇ କ୍ରୋଧା ମତ୍ତ ଦୀନବନ୍ଧୁ। ନିଜେ ହୋଇ କ୍ରୋଧ ମତ୍ତ। ଆହା, ଚଞ୍ଚଳା ଯାହାର ପଦରେ ଧ୍ୟାଇ, 54 ଦାନୀ କଳା କହ୍ନେଇ। କଦମ୍ବ ମୂଲିଆ ଯମୁନା କୂଳେ, କଦମ୍ବ ମୂଲିଆ ଯମୁନା କୂଳେ, ରାଧା ପ୍ରତିବିମ୍ବ ଡୋଳେ ଦେଖିଲେ ଯେ କାମ ହେଲେ ବିହ୍ୱଳିତ। ଇ ବୋଇଲେ ରାଧିକା କୁଞ୍ଜେ ଯିବି ଏକା ନାରାୟଣ ନାରାୟଣ ହେ। ଏତେ ମନରେ ଭାବିଣ ନାରାୟଣ ହେ। ସଖା, ଏନ୍ତା ଯଦି ପ୍ରଭୁ ଭଗବାନକେ ଯେତେ ଡାକବ, ସକାଲୁ ରାତି ହେଇଯିବା। ହେଇଯିବା। ରାତିରୁ ପୁଣି ସକାଲ ହେଇଯିବା ସଖା। କୁଞ୍ଜ ବିହାରୀ ରଙ୍ଗା ବେଶେ ବାହାରେ ହରି, ବୃନ୍ଦାବନ ଆସେ ହଲି ଢଲି, ହସ୍ତରେ ବଂଶୀ କୁଞ୍ଜ ବିହାରୀ ରଙ୍ଗା ବେଶେ ବାହାରେ ହରି। ଶିରେ ମଜୁର ଚୂଳ ଦିଶେ ଝଲମଲ, ଗୋପୀ ମୋ ଜୀବ ଜୀବନ। କର୍ଣ୍ଣରେ କୁଣ୍ଡଳ ଗଳେ ବନ୍ତି ମାଳ, ଦିଶେ କେଢ଼େ ଶୋଭାବନ। ଯୁଗେ ଯୁଗେ ଅବତରୀ ଭିନ୍ନ ଭିନ୍ନ ରୂପ ଧରି, ରଙ୍ଗା ବେଶେ ବାହାରେ। ସଖା, ମାତୃତୁଲ୍ୟଃ ପିତୃତୁଲ୍ୟଃ ଜ୍ୟେଷ୍ଠ ଆବର ବୃଦ୍ଧ ବନିତା ଏବଂ କୁନି କୁନି ଛୋଟ ଛୋଟ ଭାଇ ଭଉଣୀ, ଭାଇ ଭଉଣୀ। ସମସ୍ତେ ଦଣ୍ଡ ନାଚ ଉପଭୋଗ କରୁଛନ୍ ସଖା। ତଥା ସେଇ ବାପା ଯୋଡ଼େ ମଧ୍ୟ, ସେଇ ବାପା ଦୁହେଁ ମଧ୍ୟ କୃଷ୍ଣ କଳାରେ କେତେ ବି ଭରମଦ ପ୍ରଦାନ କରିଛନ୍। କରିଛନ୍। ଆସିଗଲା ଶ୍ଲୋକର ଭାବ ସଖା। ଶ୍ଲୋକର ଭାବ। ଶ୍ଲୋକର ଭାବ ଆସିଗଲା ସଖା। ଆହା, ଜଗତ ଜୀବନ ଯେ କରେ ଭକ୍ଷଣ, ତାକୁ ଯେ କରେ ଭକ୍ଷଣ, ତାର ଧୋୟ ପତି କମଳ ଚରଣେ ସଦା ଥାଉ ନିବେଦନ। ସଖା, ଜଗତ ଜୀବନ ଯେ କରେ ଭକ୍ଷଣ, ତାକୁ ଯେ କରେ ଭକ୍ଷଣ। ଭକ୍ଷଣ। ଶ୍ଲୋକ କହେଲେ ନି ହେ ସଖା, ବୁଝାଲେ ଯେ ହେସି। ଭାତ ଖାଇଲେ ନି ହୁଏ, ଜିରାଲେ ଯେ ହେସି। ଜିରାଲେ ଯେ ହେସି। ଶ୍ଲୋକର ଭାବ ଅର୍ଥ ହେଲା ଜଗତର ଜୀବନ କାଣା ସଖା? ଜଗତର ଜୀବନ ହେଲା ଯେ ମଦ, ମାଂସ ଆର୍ ଟଙ୍କା ପଇସା। ମଦ, ମାଂସ, ଟଙ୍କା ପଇସା ପରେ ଜଗତର ଜୀବନ। ସଖା, ଜଗତର ଜୀବନ ମଦ, ମାଂସ, ଶିକାର ନେଇସି। କାଣା ସେ? ଜଗତର ଜୀବନ ହେଲେ ପବନ। ଜଗତର ଜୀବନ ହେଲେ ପବନ। ଯଦି ପବନ ଆସବା ଯିବାଟା ଯଦି 5 ମିନିଟ ଲାଗି ଯଦି କମିଯିବା ସଖା, ଏହି ସାରା ସୃଷ୍ଟି ଭାସି ଯିବା। ଭାସି ଯିବା। ତ ଜଗତର ଜୀବନ ହେଲେ ପବନ। ପବନ। ପବନକୁ ଅଧିକାଂଶ ଭକ୍ଷଣ କରେ ସର୍ପ। ସର୍ପ। ସର୍ପକୁ ପୁଣି ଭକ୍ଷଣ କରେ ଗରୁଡ଼। ଗରୁଡ଼। ଗରୁଡ଼ ପୃଷ୍ଠରେ ବିରାଜମାନ ଥାନ୍ତି ନାରାୟଣ ବିଷ୍ଣୁ। ବିଷ୍ଣୁ। ବିଷ୍ଣୁଙ୍କର ଅର୍ଦ୍ଧାଙ୍ଗିନୀ ହେଲେ ମହାଲକ୍ଷ୍ମୀ। ମହାଲକ୍ଷ୍ମୀ। ଆଜି ସେହି ମହାଲକ୍ଷ୍ମୀ କୃଷ୍ଣ କଳାର ସମ୍ମାନ ଦେଖି ଆପେ ବିଜେ କରିଛନ୍ତି ସଖା। ବୋଲେ ସେଇ ବାପାଙ୍କର ଘରେ ଅନ୍ନ ବସ୍ତ୍ରରେ ପରିପୂର୍ଣ୍ଣ କରନ୍ତୁ, ବୋଲନ୍ତୁ ଏକବାର। ହରି ବୋଲ। ବୋଲେ ତାଙ୍କର ଅଙ୍ଗରୁ 64 ବ୍ୟାଧି ରୋଗ ଖଣ୍ଡନ ହଉ, ବୋଲନ୍ତୁ ଏକବାର। ହରି ବୋଲ। ବୋଲେ ଯେତେ ଦଣ୍ଡ ନାଚ ଉପଭୋଗ କରୁଛନ୍, ସମସ୍ତଙ୍କର ଆୟୁଷ 20 ବର୍ଷ ହଉ, ବୋଲନ୍ତୁ ଏକବାର। ହେଟା ବି ହରି ବୋଲ। ତ ସଖା, ଇଟା ଗଲା ଚାଲିର ବିଧି ଗଲା ସଖା। ତ ଆସିଗଲା ଗୁରୁ ପରିଚୟ। ଗୁରୁ ପରିଚୟ। ପ୍ରଥମରେ ଗୁରୁ, ଦ୍ୱିତୀୟରେ ବେଦ। ବେଦ। ଗୁରୁ ନ କଲେ ହେ ଅର୍ଜୁନ, କାହିଁ ପାଇବୁ ବ୍ରହ୍ମ ଜ୍ଞାନ? ଗୁରୁକୁ ନ ମଣିବ ନର। ଗୁରୁ ହିଁ ସାକ୍ଷାତ ଈଶ୍ୱର ବୋଇଲା। ଗୁରୁ ହିଁ ସାକ୍ଷାତ ଈଶ୍ୱର ସଖା। ଈଶ୍ୱର। ତାହେଲେ ତମର ବଟା ଟିକେ ଧର। ଆଜ୍ଞା, ଗୁରୁ ବ୍ରହ୍ମା ବିଷ୍ଣୁ ମହେଶ୍ୱର, ଗୁରୁ ପରିଚୟ ଶୁଣ ମୋହର। ହରି ମହାନନ୍ଦ ଗୁରୁ ମୋହର। ହରି ମହାନନ୍ଦ ଗୁରୁ ତୋହର। ବଡ଼ ସାହି ମରା ତାଙ୍କର ଘର। ବଡ଼ ସାହି ମରା ତାଙ୍କର ଘର। ରସାନନ୍ଦ ବୋଲି ଗୁରୁ ମୋହର। ରସାନନ୍ଦ ବୋଲି ଗୁରୁ ତୋହର। ଜାନିପଡ଼ା ଅଟେ ତାଙ୍କର ଘର। ଜାନିପଡ଼ା ଅଟେ ତାଙ୍କର ଘର। ତୃତୀୟରେ ଅଟେ ବିବିସର ଡଙ୍ଗର ପଡ଼ାରେ ଘର। ଆଜ୍ଞା, ପୋଷ୍ଟ ତାଙ୍କର ହଳଦୀ, ଥାନା ମୁରିବାହାଲ। ପୋଷ୍ଟ ତାଙ୍କର ହଳଦୀ, ଥାନା ମୁରିବାହାଲ। ଏ ଜିଲ୍ଲା ଅଟେ ବଲାଙ୍ଗୀର, ଜିଲ୍ଲା ଅଟେ ବଲାଙ୍ଗୀର, ସୁଜ୍ଞନର। କେଉଟ କୁଲରେ, କେଉଟ କୁଲରେ ଜନ୍ମ ତାଙ୍କର ସାଧୁ। ସଖା ହୋ, ତମର ପ୍ରଥମ ଗୁରୁ ହେଲେ ହରି ମହାନନ୍ଦ, ତାଙ୍କର ବଡ଼ସାଇମରା ଘର। ଦ୍ୱିତୀୟ ନମ୍ବର ଗୁରୁ ହେଲେ ରସାନନ୍ଦ, ତାଙ୍କର ଜାନିପଡ଼ାରେ ଘର। ତୃତୀୟ ନମ୍ବର ଗୁରୁ ହେଲେ ବିବିସର, ବିବିସର। ତାଙ୍କର ଡଙ୍ଗରପଡ଼ାରେ ଘର। ଡଙ୍ଗରପଡ଼ାରେ। ତ ଗୁରୁମାନଙ୍କର ବ୍ଲକ ବି ମୁରିବାହାଲ। ମୁରିବାହାଲ। ଆଉ ସଖା, ଥାନା ବି ମୁରିବାହାଲ। ମୁରିବାହାଲ। ତ ଗାଁ ମାନେ ଟିକେ ଅଲଗା। ତ ସଖା, ଇଟା ଗଲା ମୋର ଗୁରୁ ପରିଚୟ। ଗୁରୁଟା ଗଲା, ଏବେ ଆସଲା ନିଜରଟା। ଆସିଗଲା ମୋର ନିଜର ପରିଚୟ। ନିଜରଟା। ନିଜର ପରିଚୟ ନି କହିଲେ କାଣା ହେବା ସଖା? ଏ ବୁଆ, ନିଜର ପରିଚୟ ପତ୍ର ଯଦି ନାଇଁ କହବ ବେଲେ ଲୋକେ କେଭେ କାଲେ ଯଦି, କେଭେ କାଲେ ଆମର କୋଠୁ ଗାଁକେ ଯଦି ଆସିଗଲ, ଏହି ବରଗଡ଼ ଜିଲ୍ଲାକୁ, ତ କେ ମାକୁ ଯଦି ପାଣି ଗିଲାସେ ମାଗବ ବୋଲେ ବି ନାଇଁ ଦିଅନ୍ ସଖା। ନାଇଁ ଦିଏଲେ। ସେଥି ଲାଗି ନା ଗାଁ ନାଇଁ ଲୁକାବ ବୋଲସନ୍। ନାଇଁ ଲୁକାବ ବୋଲସନ୍। ତ ସଖା, ଏବେ ନିଜର ପରିଚୟ କହିଛେ ସଖା। ନିଜରଟା ଯୋଉ। ଧୀରେ ଧୀରେ ମତେ ପାଗଳ କରି ଦେଲାନ। ସଜନୀ ଝୁମୁରା ଚୁରେଇ ନେଲାନ। ଦୁଲେ। ଏ ଧୀରେ ଧୀରେ ଲୋ ମତେ ପାଗଲ କରି ଦେଲାନ। ଧୀରେ ଧୀରେ ଲୋ ମତେ ପାଗଲ କରି ଦେଲାନ। ହାତର ଚକା ମୁହୁଟା ସଜନୀ ଝୁମୁରା ଚୁରେଇ ନେଲାନ। ହାତର ଚକା ମୁହୁଟା ସଜନୀ ଝୁମୁରା ଚୁରେଇ ନେଲାନ। ଧନ ମାଲି ରେ ଧନ ମାଲି, ଧନ ମାଲି ରେ ଧନ ମାଲି। ଲାଜ ଲାଜ ହୋଏ ଗୋ ରସାଲି, ମନ ତ ଲାଜି ଗଲାନ। ଲାଜ ଲାଜ ହୋଏ ଗୋ ରସାଲି, ମନ ତ ଲାଜି ଗଲାନ। ସଖା, ଏବେ ମୋର୍ ପରିଚୟ ଶୁନ ସଖା। ଉତ୍କଣ୍ଠ ବୋଲି ମୋର୍ ନାମ, ବଡ଼ ସାହି ମୋରା ମୋର୍ ଗ୍ରାମ। ଉତ୍କଣ୍ଠ ବୋଲି ମୋର୍ ନାମ, ବଡ଼ ସାହି ମୋରା ମୋର୍ ଗ୍ରାମ। ପୋଷ୍ଟ ବଡ଼ସାହି ମୋରା, ଥାନା ମୁରିବାଲ, ଜିଲ୍ଲାଟା ବଲାଙ୍ଗୀର। ପୋଷ୍ଟ ବଡ଼ସାହି ମୋରା, ଥାନା ମୁରିବାଲ, ଜିଲ୍ଲାଟା ବଲାଙ୍ଗୀର। ତ ସଖା, ଗୁରୁ ପରିଚୟ ସରିଗଲା। ସରିଗଲା। ମୋର୍ ନାଁ ହେଲା ଉତ୍କଣ୍ଠ। ଉତ୍କଣ୍ଠ। ମୋର୍ ଗାଁ ହେଲା ବଡ଼ସାହି ମରା। ବଡ଼ସାହି ମରା। ଆଉ ସଖା, ମୋର୍ ବ୍ଲକ ମଧ୍ୟ ମୁରିବାହାଲ। ମୁରିବାହାଲ। ଥାନା ମଧ୍ୟ ମୁରିବାହାଲ। ଆର୍ ମୋର୍ ଜିଲ୍ଲା ହେଲା ବଲାଙ୍ଗୀର। ବଲାଙ୍ଗୀର। ତ ସଖା, ତ ଆସିଲେ କୃଷ୍ଣ ଚାଲି ଭାବନୁ ସବୁ କିଛି ସରିଗଲା। ତ ତମର ସାନ୍ଟା ଟିକେ ଧର ସଖା।